ไม่มีสิทธิ์ขายแล้ว เพราะไม่งั้นเดี๋ยวเอาตำรวจมาที่นี่เลย เดี๋ยวอุดหนุนคนไทยเลยนะคะ ถ้าต่างด้าวไม่เอา พักที่ไหนเดี๋ยวขับรถตามไปเลย บางใหญ่ ถ้าไม่ยอมให้ขับรถຕາມໄປ ເດີຈະໄດ້ໂທຮຽກສາຍຕວດ ຍັງໄມ່ຕ້ອງໄປໄຫນ ຢູ່ທີ່ເນີ້ຍກ່ອນ. ອີຫ່າລາກໄສ້ຈົກຂະໝອງໝາມຶງເອີຍ. ປະເດັນເດືອດໃນກຸ່ມຄົນລາວ ແລະ ຄົນໄທ ກັບຄລິບລ່າແຮງງານລາວ ທີ່ຍາດອາຊີບຄົນໄທ ເຊິ່ງເປັນພຶດຕິກຳຄຸກຄາມແຮງງານຕ່າງຊາດ. Time to share. ສຳຜັດການເດີນທາງແບບໃໝ່ ໄປກັບ Migura.com. ສະບາຍດີທ່ານຜູ້ຊົມ, ກັບມາພົບກັບລາຍການ Time to Share. ສຳລັບຫົວຂໍ້ຂ່າວທີ່ເຮົາຢາກຈະນຳສະເໜີໃນມື້ນີ້ ກໍຄືເປັນຄລິບທີ່ກຳລັງມາແຮງໃນໂຊຊຽວຂອງລາວ ແລະ ໄທໃນປັດຈຸບັນ, ເຊິ່ງຫຼາຍຄົນໜ້າຈະໄດ້ເຫັນຄລິບແລ້ວ ເນື່ອງຈາກວ່າເປັນຄລິບທີ່ມາແຮງ, ຫຼາຍຄົນກະເຂົ້າໄປສະແດງຄວາມຄິດຄວາມເຫັນຕ່າງໆນານາ ແລະ ຫຼາຍຄົນກະອອກມາວິພາກວິຈານຄ່ອນຂ້າງທີ່ຈະໜັກສົມຄວນ. ດຽວເຮົາຈະໃຫ້ທ່ານຜູ້ຊົມໄປເບິ່ງຄລິບຕົ້ນເລື່ອງນຳກັນ. ຮູ້ໄໝວ່າເປັນອາຊີບສະຫງວນຄົນໄທ ທຳໄມ່ໄດ້ ຮູ້ໄໝ? ຮູ້ເນາະ. ໄມ່ສິ ໄມ່ມີສິດຂາຍແລ້ວ ເພາະໄມ່ງັ້ນດຽວເອົາຕຳຫຼວດມາທີ່ນີ້ເລີຍ. ໄມ່ຂາຍແລ້ວ. ຊື່ອະໄລ? ບອກຊື່ພີ່ມາ. ເອົາ ຖ້າມີບັດເອົາມາເລີຍ ເພື່ອຄວາມບໍລິສຸດຕົວເອງ ໄມ່ງັ້ນໂດນ ຕມ ລ່າແນ່. ທີ່ພັກຢູ່ທີ່ໄຫນ? ດຽວໄມ່ຂາຍກໍໄດ້ ພີ່ ກັບ. ເຫລອ? ດຽວອຸດໜູນຄົນໄທເລີຍນະຄະ ຖ້າຕ່າງດ້າວໄມ່ເອົາ. ຕ່າງຊາດອຸດໜູນຮ້ານນູ້ນເລີຍຄ່ະ ໄມ່ອຸດໜູນຕ່າງຊາດຄ່ະ. ເຂົາໄມ່ມີສິດຂາຍຂອງຄ່ະ ນະພີ່ນະ. ເຫັນໃຈໄປເປັນແຮງງານດີກວ່າ ໄມ່ຂາຍແຂ່ງກັບຄົນໄທ ສົງສານຄົນໄທເນາະ. ເອົາຊັດເຈນເລີຍນະ. ສຸດໃຕ້ຕຳຕໍອີກແລ້ວ. ໜູກໍມາຢືນຟັງຢູ່ນານແລ້ວ ໄມ່ເອົາ. ໜູສົງສານຄົນໄທ. ພີ່ຍັງມີແຮງ ມີມື ມີໄມ້ອະ ອາຍຸຍັງນ້ອຍ ໄປທຳອາຊີບອື່ນ ພີ່ ໜູຂໍ. ພຸ່ງນີ້ໄມ່ເຈີແລ້ວນະ. ແຕ່ຖ້າເຈີກັນພື້ນທີ່ອື່ນຖືວ່າຊ້ຳນະ ຜິດຊ້ຳນະ. ມີຊື່ມີອະໄລບອກໄວ້ກ່ອນໄໝ? ຊື່ເລ່ນອະໄລ? ຊື່ໄຊ. ພັກທີ່ໄຫນ? ດຽວຂັບລົດຕາມໄປເລີຍ. ບາງໃຫຍ່. ຖ້າໄມ່ຍອມໃຫ້ຂັບລົດຕາມໄປ ດຽວຈະໄດ້ໂທຮຽກສາຍຕວດ ຍັງໄມ່ຕ້ອງໄປໄຫນ ຢູ່ທີ່ເນີ້ຍກ່ອນ. ດຽວຜົມໄມ່ຂາຍກໍໄດ້ ກັບເລີຍ. ດຽວໄມ່ເຈີ. ກັບ ຢູ່ລາວຫຼືຢູ່ໄຫນ? ພະມ້າ. ລາວ. ຢູ່ລາວ ກັບລາວເລີຍນະ. ເພາະນີ້ພີ່ເພິ່ງລ່າຄົນລາວນີ້ຍັງຢູ່ໃນສານ ຊັ້ນສານຢູ່ເລີຍນະ. ກັບເລີຍນະຄັບ. ໂອເຄ ຂອບຄຸນຄັບ. ແລະ ທີ່ຜ່ານໄປກໍເປັນຄລິບຕົ້ນເລື່ອງທີ່ຫຼາຍຄົນໜ້າຈະໄດ້ເຫັນແລ້ວ ເພາະວ່າຢູ່ທັງແຟນເພຈທັງລາວ ແລະ ໄທກໍນຳສະເໜີຂ່າວນີ້ເຊັ່ນດຽວກັນ ເຊິ່ງວ່າມາແຮງສຸດໆ ບໍ່ເວົ້າບໍ່ໄດ້ເນາະ ເພາະວ່າມີຫຼາຍຄົນຮຽກຮ້ອງມາກ່ຽວກັບຄລິບດັ່ງກ່າວ. ກາຍເປັນປະເດັນທີ່ສັງຄົມກຳລັງໃຫ້ຄວາມສົນໃຈຢ່າງແຮງ ແລະ ກໍຖືກວິພາກວິຈານຫຼາຍສົມຄວນ. ໃນຄລິບສະແດງໃຫ້ເຫັນວ່າ ມີຊາວຄົນໄທໄວກາງຄົນທີ່ມີພຶດຕິກຳຄຸກຄາມແຮງງານລາວ ທີ່ຍາດອາຊີບຄົນໄທ ໂດຍການເຂົ້າໄປຕໍ່ວ່າຂົ່ມຂູ່ ໂດຍອ້າງເຈົ້າໜ້າທີ່ ແຖມຍັງມີການຄຸກຄາມ ຫຼືວ່າມີພຶດຕິກຳຄຸກຄາມທີ່ຈະຕິດຕາມໄປຍັງທີ່ພັກອາໄສຂອງແຮງງານລາວອີກດ້ວຍ. ໂດຍເບື້ອງຕົ້ນຂອງຄລິບທີ່ວ່າເປີດມາ, ຍິງສາວຄົນດັ່ງກ່າວບໍ່ໄດ້ສອບຖາມຂໍ້ມູນຫຍັງເລີຍ ວ່າເຂົາເປັນເຈົ້າຂອງກິດຈະການ ຫຼືວ່າເຂົາເປັນລູກຈ້າງຄົນໄທຫຼືບໍ່, ເຊິ່ງສາວຄົນດັ່ງກ່າວເລືອກທີ່ຈະຕໍ່ວ່າທັນທີ. ສ່ວນຄົນລາວທີ່ວ່າຖືກຄຸກຄາມແທບຈະບໍ່ໄດ້ຕອບໂຕ້ຫຍັງເລີຍ, ຢູ່ໃນທ່າທີຮັບຢ່າງດຽວ. ຫຼັງຈາກຄລິບດັ່ງກ່າວຖືກເຜີຍແຜ່ລົງໃນໂຊຊຽວ, ແທນທີ່ຄົນລາວຈະຂຸ້ນເຄືອງໃຈກັບເລື່ອງນີ້, ແຕ່ກາຍເປັນວ່າມີຄົນໄທຈຳນວນຫຼາຍທີ່ໄດ້ອອກມາສະແດງຄວາມຄິດຄວາມເຫັນບໍ່ເຂົ້າຂ້າງຊາວໄທດັ່ງກ່າວ, ແຖມອອກມາຕອບໂຕ້ ແລະ ກໍປົກປ້ອງຄົນລາວຈຳນວນຫຼາຍ ວ່າສິ່ງທີ່ຊາວໄທນັ້ນເຮັດໄປມັນເກີນໜ້າທີ່ ຫຼືວ່າມັນເກີນໄປ ເພາະວ່າຢາກໄດ້ຄອນເທັນ ແລະ ກະທີ່ສຳຄັນ ຕັ້ງຕົນເອງວ່າເປັນນັກລ່າແຮງງານລາວເນາະ, ເຊິ່ງເປັນຄຳເວົ້າທີ່ຫຼາຍຄົນອາດຈະບໍ່ພໍໃຈປານໃດ. ດຽວເຮົາຈະເລືອກເອົາຄລິບໜຶ່ງມາໃຫ້ທ່ານຜູ້ຊົມໄດ້ເບິ່ງນຳກັນ, ເປັນຄລິບທີ່ຄົນໄທຕອບໂຕ້ ແລະ ກະປົກປ້ອງຄົນລາວ. ດຽວໄປເບິ່ງນຳກັນ. ຄົນແຮງງານລາວນະຄະ ມາຂາຍຂອງໃນເມືອງໄທຜິດກົດໝາຍ. ອີຫ່າລາກໄສ້ຈົກຂະໝອງໝາມຶງເອີຍ. ຄົນຈີນມາປຸ້ນເມືອງໄທ, ຍຶດແຜ່ນດິນໄທ, ຍຶດທຸກທີ່. ກູບໍ່ເຫັນມຶງອອກມາເວົ້າ. ຄົນລາວນະຄະ ເປັນພໍ່ຄ້າຂາຍກັບເຂົ້ານະຄະ. ອີຫ່າຈົກຂະໝອງ, ອີຫ່າໜ້າໜັງຫີນີ້ນະຄະ ບອກວ່າແຮງງານລາວນະຄະ ໄມ່ສາມາດທີ່ຈະເປັນພໍ່ຄ້ານະຄະ ໄດ້ນະຄະ. ໄປເບິ່ງຢູ່ຕະຫຼາດໃກ້ໆ ອັນແຖວໃກ້ໆ ນັ້ນແຫຼະ ອັນສະໜາມບິນດອນເມືອງນະ. ຕະຫຼາດໃຫຍ່ໆ ຕະຫຼາດຍິ່ງໆ ອີ່ຫຍັງນະ ແຮ່ງມີແຕ່ຄົນອັນຕ່າງອັນດ້າວນະ ມາເປັນເຈົ້າຂອງແຜງຜັກນະຄະ. ຕະຫຼາດນະ ຕະຫຼາດຍິ່ງໆ ນັ້ນແຫຼະ ນະຄະ. ຢ່າໃຫ້ກູໄດ້ເອີ່ຍຊື່. ມຶງຄືບໍ່ໄປໄລ່ເຂົາແດ່? ມີແຕ່ພະມ້າ ມີແຕ່ກຳປູເຈຍ. ມຶງຄືບໍ່ໄປວ່າເຂົາແດ່? ອີຫ່າຈົກຂະໝອງໝາ ມຶງອີຫ່າສັນດານໝາ ອີໜ້າໝາ. ຄົນຈີນແຮ່ງມາເປັນອັນເຈົ້າເຂົ້າເຈົ້າຂອງໃນທຸລະກິດ ແຮ່ງເປັນນັກທຸລະກິດໃນເມືອງໄທ. ກູຄືບໍ່ເຫັນມຶງໄປວ່າໃຫ້ເຂົາແດ່? ຄືບໍ່ເຫັນມຶງໄປວ່າໃຫ້ເຂົາແດ່? ກູເຫັນຄລິບນີ້ກູອົດບໍ່ໄດ້ ກູຂໍດ່ານະ ອີ່ຫ່າ ໄມ່ໄດ້ນະຄະ ສົງສານຄົນໄທ ມຶງສົງສານຄົນໄທ ມຶງກໍໄປອຸດໜູນຄົນໄທ ໄປອຸດໜູນເຂົາຫຼາຍໆ ກໍບໍ່ໄດ້ມີໃຜວ່າ ໄປອຸດໜູນຄົນໄທເຍີະໆ ຄົນລາວເຂົາຂາຍນະຄະ ອັນນີ້ຂ້ອຍຊິເວົ້າໃນມຸມຂອງຂ້ອຍ ມຶງກໍໄປອຸດໜູນຄົນໄທໂລດ ບອກຄົນໄທນຳກັນ ໄປອຸດໜູນຄົນໄທນຳກັນ ບໍ່ມີໃຜວ່າ ແຕ່ຄົນລາວເຂົາຂາຍກັນໃນມຸມມອງຂອງເຂົານະ ແຕ່ອີ່ນີ້ມັນອອກມາເວົ້ານີ້ ບອກວ່າຄົນລາວຂາຍໄມ່ໄດ້ ບັດຄົນອັນຈີນນະຄະ ຄົນຈີນ ຄົນພະມ້າ ຄົນລາວຂາຍໄມ່ເປັນໄລ ເພາະຄົນລາວຂາຍ ນູ່ນນີ້ນັ້ນ ສ່ວນໃຫຍ່ກູໄປຕະຫຼາດ ກູບໍ່ໄດ້ເຫັນຄົນລາວມາເປັນເຈົ້າຂອງແຜງເລີຍ ກູເຫັນແຕ່ຄົນພະມ້ານະຄະ ຄົນອັນຫຍັງເກາະ ມັງອີ່ຫຍັງນະ ຄົນປະເທດໃດບຸ ຂະເໝນພວກເນີ້ຍ ມາເປັນອັນນັ້ນ ກູກໍບໍ່ເຫັນວ່າແຮ່ງຫຼາຍກວ່າລາວ ລາວນີ້ກູແທບຊິເປັນ ລາວມາຈາກປະເທດບ້ານກູ ກູແທບຊິບໍ່ເຫັນ ຊິມາເປັນເຈົ້າຂອງທຸລະກິດເລີຍ ນ້ອຍມາກ ນ້ອຍມາກ ເທົ່າຫີມົດນີ້ນະ ກູຫາແລ້ວບໍ່ມີນະ ກູເຫັນຄລິບນີ້ ກູຂໍເວົ້າໃນມຸມມອງຂອງກູເດີນະ ສົງສານຄົນໄທ ໃຊ່ ສົງສານຄົນໄທ ເທີກໍໄປອຸດໜູນຄົນໄທນະຄະ ບາດນີ້ອັນໝໍນີ້ໜ້າຫງອຍເລີຍເດ້ພີ່ນ້ອງຂາ ເຫັນສະພາບໜ້າຫງອຍເລີຍ ຈະເອົາຕຳຫຼວດມາຈັບຈັ່ງຊັ້ນຈັ່ງຊີ້ ຄືບໍ່ຖາມຕື້ນເລິກໜາບາງແດ່ວ່າ ເຂົາເປັນລູກຈ້າງຫຼືເປົ່າ ເຂົາໂດນວ່າຈ້າງມາເປັນພະນັກງານຂາຍຫຼືເປົ່າ ຄືບໍ່ຖາມລາຍລະອຽດ ອັນນີ້ອັດຄລິບເອົາແຕ່ຄຳເວົ້າດີໆເຈົ້າຂອງແມ່ມາລົງແມ່ພີ່ນ້ອງ ອັດຄລິບເອົາແຕ່ຄຳເວົ້າດີໆເຈົ້າຂອງມາລົງ ເວົ້າສວຍດູຫຼູດູແພງວ່າເຈົ້າຂອງນີ້ດີເລີດເລີ ເປັນເຈົ້າຂອງປະເທດ ຈິງນະຄະ ຄຸນສົງສານຄົນໄທຈິງ ແຕ່ນ້ອງເຂົາກໍບອກວ່າເຂົາມາຖືກຕ້ອງນະຄະ ຜົມນະຄະ ແທບຊິບໍ່ໄດ້ຍິນນ້ອງຜູ້ນີ້ເວົ້ານະຄະ ຄືໄມ່ຕ້ອງພູດ ໄມ່ຕ້ອງພູດ ວ່າຊັ້ນ ເວົ້າໃຫ້ເຂົາໄມ່ຕ້ອງພູດອະໄລເລີຍ ໄມ່ຕ້ອງພູດອະໄລ ດຽວໄປເກັບ ເກັບ ເກັບ ວ່າຊັ້ນ ຄືຈັ່ງອັນເປັນເຈົ້າຂອງແຜ່ນດິນນີ້ ອີ່ຫ່ານີ້ ຄືຈັ່ງເປັນອັນແມ່ອັນ ຄືຈັ່ງເປັນຄົນຄອບຄອງປະເທດໄທນີ້ ອີ່ຫ່ານີ້ ມັນເວົ້ານະ ພີ່ນ້ອງວ່າ ໄປ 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 ໄປຂຶ້ນລົດ ບ້ານເທີຢູ່ທີ່ໄຫນ ເທີຊື່ອະໄລ ພຸ້ນເດ້ ສອບຖາມຍິ່ງກວ່າອັນມັນເປັນເມຍຕຳຫຼວດພຸ້ນເດ້ພີ່ນ້ອງ ມັນສອບຖາມປານວ່າມັນເປັນເມຍອັນຜູ້ກຳກັບພຸ້ນເດ້ພີ່ນ້ອງ ມັນທຳມະດາເດ້ອີ່ນີ້ ຂ້ອຍເຫັນແລ້ວ ຂ້ອຍບໍ່ປຶ້ມ ຂ້ອຍເລີຍອອກມາເວົ້າຊື່ໆນີ້ແຫຼະພີ່ນ້ອງ ຂ້ອຍຢາກດ່າມັນຫັ້ນນະ. ແລະທີ່ຜ່ານໄປກໍເປັນຄລິບທີ່ເຂົາເຈົ້າອອກມາຕອບໂຕ້ກັບຄລິບດັ່ງກ່າວ ຄ່ອນຂ້າງທີ່ຈະດຸເດືອດຮຸນແຮງເນາະ ເຊິ່ງວ່າເຮົາເລືອກມາແລ້ວ ມັນກໍມີຫຼາຍຄລິບ ມີຄລິບແຮງກວ່ານີ້ເນາະ ແຕ່ວ່າຜູ້ນີ້ກໍຖືວ່າໂອເຄສົມຄວນໜຶ່ງ ກໍຄືແຮງຄືກັນຫັ້ນລະເນາະ. ນອກຈາກນີ້ກໍຍັງມີຄລິບຂອງຄົນໄທອີກຫຼາຍຄົນທີ່ມາເວົ້າເຖິງປະເດັນດັ່ງກ່າວເນາະ ເຊິ່ງວ່າເປັນການອອກມາປົກປ້ອງຄົນລາວ ແລະກໍອອກມາວິພາກວິຈານພຶດຕິກຳຂອງສາວຄົນດັ່ງກ່າວ ເຊິ່ງວ່າຕັ້ງຕົນເອງຂຶ້ນມາເປັນເຈົ້າໜ້າທີ່ ແລະກໍມີການ ຊິວ່າຈັ່ງໃດ ກໍຄືຕັ້ງຕົນເອງເປັນນັກລ່າຄົນລາວ ແບບນັກລ່າແຮງງານລາວ ເຊິ່ງຟັງແລ້ວມັນບໍ່ຄ່ອຍດູດີປານໃດເນາະ ຟັງແລ້ວບໍ່ຄ່ອຍດີປານໃດ. ບັດນີ້ເຮົາມາເບິ່ງມຸມມອງຈາກຄົນລາວດ້ວຍກັນທີ່ເຫັນຄລິບດັ່ງກ່າວ ເພາະວ່າແຟນເພຈຈາກຄົນໄທຫຼາຍຄົນທີ່ວ່າໄດ້ຮຽກຮ້ອງໃຫ້ທາງລາຍການຂອງເຮົານຳສະເໜີເລື່ອງນີ້ ກໍຄືມັນຜ່ານມາຫຼາຍວັນແລ້ວ ແຕ່ວ່າເຮົາກໍຕອນແລກຄິດວ່າຈະບໍ່ນຳສະເໜີ ແຕ່ວ່າມັນກໍມີຫຼາຍຄົນທີ່ວ່າຂໍມາເລື້ອຍໆເນາະ. ກໍຄືກ່ອນອື່ນຕ້ອງຊີ້ແຈງກ່ອນວ່າທີມງານເຮົາບໍ່ຢາກເຮັດເລື່ອງນີ້ ເພາະວ່າກ່ອນໜ້ານີ້ເຮົາຕິດຕາມ ແລະກໍນຳສະເໜີຂ່າວເລື່ອງຂອງການກູ້ໄພທີ່ຄົນລາວຕິດຖ້ຳຢູ່ທີ່ທາງພາກເໜືອຂອງລາວ ກໍຄືທີມກູ້ໄພເຂົ້າມາຊ່ວຍເນາະ ເຊິ່ງວ່າເລື່ອງນັ້ນມັນຊ່ວຍເສີມສ້າງສາຍສຳພັນທີ່ດີລະຫວ່າງລາວ ແລະ ໄທໃຫ້ແໜ້ນແຟ້ນຫຼາຍຂຶ້ນ ແລະກະມັນກຳລັງດີ ມັນສະແດງອອກໃຫ້ເຫັນວ່າຄົນລາວຮັກຄົນໄທ ຄົນໄທຮັກຄົນລາວ ແລະກະເຮົາເປັນພີ່ນ້ອງກັນແທ້ໆ. ຍາມທຸກຄົນໄທເປັນທີມແລກທີ່ວ່າເຂົ້າມາຊ່ວຍຄົນລາວ ເຊິ່ງວ່າຄົນລາວກໍຊາບຊຶ້ງນ້ຳໃຈຄົນໄທ ເຊິ່ງການນຳສະເໜີຂ່າວນີ້ມັນກຳລັງດີ ແລະເຮົາກໍບໍ່ຢາກນຳສະເໜີຂ່າວນີ້ປານໃດ ແຕ່ວ່າຫຼາຍຄົນກໍຮຽກຮ້ອງມາ ແລະມັນກໍເປັນຂ່າວທີ່ມາແຮງແດ່ ກໍເລີຍວ່າຕ້ອງໄດ້ນຳສະເໜີເນາະ. ໃນເຫດການທີ່ວ່າເກີດຂຶ້ນນັ້ນ ຖ້າວ່າຄົນລາວຍາດອາຊີບຄົນໄທ ໂດຍເປັນເຈົ້າຂອງກິດຈະການເອງ ດັ່ງທີ່ສາວຄົນນັ້ນກ່າວ ແປວ່າຄົນລາວກະທຳຜິດ 100% ຢູ່ແລ້ວ ແລະກໍບໍ່ມີທາງປະຕິເສດແນ່ນອນ ທີ່ສາວຄົນນັ້ນເວົ້າກໍຖືກຕ້ອງແລ້ວ ແລະກໍສົມຄວນຖືກດຳເນີນຄະດີຕາມກົດໝາຍຂອງປະເທດໄທ. ບາດນີ້ປະເດັນຕໍ່ມາກໍຄືຕ້ອງໄດ້ຂອບໃຈຄົນໄທຫຼາຍທ່ານທີ່ໄດ້ອອກມາປົກປ້ອງຄົນລາວໃນຄລິບ ເນື່ອງຈາກວ່າສາວເຈົ້າຂອງຄລິບອາດຈະເຮັດເກີນໜ້າທີ່ໄປແດ່ ເປັນພົນລະເມືອງດີມັນກໍດີ ແຕ່ວ່າມີສິດແຄ່ແຈ້ງເຈົ້າໜ້າທີ່ຜູ້ທີ່ວ່າເຂົາມີສິດ ແລະກໍອຳນາດໃນການປະຕິບັດໜ້າທີ່ ແລະກົດໝາຍ ເຂົ້າມາດຳເນີນການແທນ ເຮັດທຸກຢ່າງຕາມຂັ້ນຕາມຕອນຂອງກົດໝາຍ ບໍ່ຄວນໃຊ້ອຳນາດມືດຂອງຕົນເອງໃນການໄປຊີ້ຊະຕາວ່າຈະໃຫ້ຄົນນີ້ຢູ່ ຫຼືວ່າອອກຈາກປະເທດໄທ. ຖ້າໃນມຸມກັບກັນເນາະ ຖ້າວ່າມີຄົນລາວເຮົາເຮັດແບບນັ້ນກັບຄົນໄທທີ່ວ່າທຳມາຫາກິນໃນລາວຕອນນີ້ ທຸກທ່ານຄິດວ່າມັນແຟບໍ່? ເພາະວ່າຕອນນີ້ມີຄົນໄທຈຳນວນຫຼາຍທີ່ວ່າເຂົ້າມາທຳມາຫາກິນໃນລາວ ບໍ່ຕ່າງຫຍັງກັບຄົນລາວເຂົ້າໄປທຳມາຫາກິນໃນປະເທດໄທ ນັບຕັ້ງແຕ່ໂຄງການໃຫຍ່ໆ ພວກເຂື່ອນໄຟຟ້າລະດັບຊາດແບບນີ້ເນາະ ຈົນຮອດນີ້ແຫຼະ ມິດສາຊີບທີ່ເປັນສະແກມເມີທີ່ມາຈາກໄທ ຄົນລາວບໍ່ມີໃຜໄປຕໍ່ວ່າຄົນໄທ ແມ້ແຕ່ຮູ້ວ່າຄົນໄທເຮັດອາຊີບສະຫງວນຂອງຄົນລາວ ເປັນຕົ້ນການລັກລອບເປີດກິດຈະການນ້ອຍໃຫຍ່ເນາະ ຫຼືວ່າທີ່ເຮັດ ແລ້ວບໍ່ໄດ້ຈົດທະບຽນ ໃສ່ນໍມິນີ ຫຼືວ່າຕົວແທນ ໂດຍສະເພາະການຂະຫຍາຍຕະຫຼາດຂອງກຸ່ມທຸລະກິດອອນລາຍ. ເພາະວ່າໃນລາວເຮົາເນາະ ຜ່ອນຜັນໃຫ້ຄົນຕ່າງຊາດໄດ້ຢູ່ຮ່ວມກັບຄົນລາວແບບເອື້ອເຟື້ອເຜື່ອແຜ່ ເພາະວ່າຄົນລາວໃຫ້ກຽດ ແລະກະເຄົາລົບສິດຂອງກັນແລະກັນ. ທ່ານໃດທີ່ວ່າເຄີຍມາທ່ຽວ ສປປ ລາວ ຈະເຫັນຕ່າງຊາດເຮັດອາຊີບຄົນລາວ ຫຼືວ່າເຮັດຮ່ວມກັນກັບຄົນລາວ ທັງຫວຽດ ທັງຈີນ ທັງໄທ ຄ່ອນຂ້າງທີ່ຈະເປັນອິດສະຫຼະ. ຂໍແຕ່ຢ່າບຽດບຽນກັນ, ບໍ່ສ້າງບັນຫາ ແລະກະແຂ່ງຂັນກັນທຳມາຫາກິນພາຍໃຕ້ກົດໝາຍອັນດຽວກັນ ເທົ່ານີ້ກໍພຽງພໍເນາະ. ອັນນີ້ກໍຄືເລື່ອງຂອງການເຮັດອາຊີບສະຫງວນໃນລາວ ກະບໍ່ໄດ້ຊີຣຽສປານໃດ. ສຳລັບຢູ່ບ້ານເຮົາກະເຫັນຢູ່ເນາະ ຫວຽດເຮັດຮ້ານເສີມສວຍ ຫຼືວ່າຫຍັງຕ່າງໆ ທີ່ຈິງມັນກະເປັນອາຊີບຄົນລາວ, ສ້ອມແປງຫຍັງຕ່າງໆ ກະເປັນອາຊີບຄົນລາວເນາະ ທີ່ວ່າເຂົາມາເຮັດ. ແຕ່ວ່າເຮົາກໍຜ່ອນຜັນຫຼາຍ, ສຳລັບບ້ານເຮົາກໍບໍ່ໄດ້ໄປແບບ ບໍ່ໄດ້ໄປຄຸກຄາມ ບໍ່ໄດ້ໄປຫຍັງຫັ້ນນະ, ບ້ານເຮົາກໍຮູ້ຢູ່ ແຕ່ວ່າບໍ່ໄດ້ເຮັດຫຍັງເນາະ. ສິ່ງໜຶ່ງທີ່ຢາກຈະແຈ້ງໃຫ້ຄົນໄທຫຼາຍທ່ານໄດ້ຮູ້ກ່ຽວກັບຄົນລາວທີ່ວ່າໄປຂາຍແຮງງານຢູ່ໃນປະເທດໄທ ກໍຄືສ່ວນໃຫຍ່ເກີນ 50% ຂອງຄົນລາວ ກໍຄືມາຈາກຊົນນະບົດ ແລະ ສອງມາກໍຄືຮຽນບໍ່ຈົບ, ສ່ວນໃຫຍ່ຈະໄປຕັ້ງແຕ່ຕອນເປັນໄວລຸ້ນ ແລະ ຄົນບໍ່ຮູ້ດ້ວຍຊ້ຳວ່າຢູ່ໃນປະເທດໄທມີອາຊີບສະຫງວນ ແລະ ກໍອາຊີບສະຫງວນກໍຄືມີໄວ້ສະເພາະແຕ່ຄົນໄທ ແລະ ກໍເປັນສິ່ງຜິດກົດໝາຍສຳລັບແຮງງານຕ່າງດ້າວດ້ວຍ. ອັນນີ້ເປັນສິ່ງທີ່ຫຼາຍຄົນບໍ່ຮູ້ ຫຼາຍຄົນເມື່ອຍກັບການເປັນລູກຈ້າງ ເພາະວ່າເກັບເງິນໄດ້ສ່ວນໃດສ່ວນໜຶ່ງ ກໍຢາກເປັນເຈົ້ານາຍຕົນເອງ, ຢາກເປັນເຈົ້າຂອງກິດຈະການນ້ອຍໆ ເປັນຕົ້ນແມ່ນການຕັ້ງແຜງຂາຍອາຫານ ຫຼືວ່າຫຍັງຕ່າງໆ ຢູ່ຂ້າງທາງ ຫຼືວ່າຊື້ໝາກໄມ້ ຊື້ຫຍັງມາຂາຍຕາມຂ້າງທາງ. ກະເຫັນຫຼາຍ ຂາຍພວກຕຳບັກຫຸ່ງ ຂາຍພວກປີ້ງໄກ່ ຫຍັງທີ່ເປັນອາຫານອີສານ ຫຼືວ່າອາຫານລາວ ຢູ່ຕາມຂ້າງທາງນີ້ ຖືວ່າມີຫຼາຍສຳລັບຄົນລາວເຮົາໄປເຮັດຢູ່ໃນປະເທດໄທ. ບາງຄົນເຮັດໄປໂດຍທີ່ວ່າບໍ່ຮູ້ໂຕ. ຄົນໄທໃນພື້ນທີ່ສ່ວນໃຫຍ່ທີ່ວ່າເຫັນຄົນລາວຂາຍ ເຂົາເຈົ້າກໍຮູ້ໆກັນທັງນັ້ນຫັ້ນແຫຼະວ່າເປັນຄົນລາວເຮັດຜິດກົດໝາຍ, ແຕ່ວ່າເຂົາເຈົ້າກໍຈະປ່ອຍ ຫຼືວ່າຜ່ອນຜັນໃຫ້ທຳມາຫາກິນກັນໄປ, ກໍຄືຢູ່ໃຜຢູ່ມັນ ແບບ ກໍຄືບໍ່ໄປບຽດບຽນກັນຫັ້ນນະ, ທັງໆທີ່ຮູ້ວ່າຜິດກົດໝາຍ. ແຕ່ວ່າມັນກໍຈະມີຄົນບາງກຸ່ມທີ່ວ່າເຂົາເຈົ້າປ່ອຍຜ່ານບໍ່ໄດ້, ເຂົາເຈົ້າກໍແຈ້ງເຈົ້າໜ້າທີ່ເຂົ້າມາຈັບ, ແຕ່ວ່າກໍບໍ່ຜິດ, ມັນກໍຖືກຕ້ອງແລ້ວເນາະ, ແຕ່ວ່າມັນອາດຈະບໍ່ຖືກໃຈຫຼາຍຄົນ, ລວມທັງຄົນລາວ ແລະ ກໍຄົນໄທ. ແຕ່ວ່າທັງນີ້ທັງນັ້ນກໍຄືຜິດກໍຄືຜິດເນາະ. ແຮງງານລາວສ່ວນໃຫຍ່ຈະຮູ້ວ່າຄົນໄທເອັນດູ ແລະ ກໍຊ່ວຍເຫຼືອຄົນລາວເປັນພິເສດເນາະ, ເຊິ່ງແຕກຕ່າງຈາກຊາດອື່ນໆ ຈາກເພື່ອນບ້ານຂອງເຮົາ, ເຊິ່ງອັນນີ້ທຸກຄົນຮູ້ດີເນາະ, ຄືຄົນໄທນີ້ເອັນດູຄົນລາວຄ່ອນຂ້າງທີ່ຈະຫຼາຍ, ໂດຍສະເພາະແຮງງານລາວທີ່ໄປເຮັດວຽກໃນປະເທດໄທ. ຕົວຢ່າງຄືມັນມີມຽນມາ, ມີກຳປູເຈຍ, ມີລາວຊີ້. ສັງເກດໄດ້ຊັດເຈນເລີຍວ່າ ຫົວໜ້າຄົນໄທ ຫຼືວ່ານາຍຈ້າງຄົນໄທນີ້ຈະເອັນດູຄົນລາວເປັນພິເສດ. ໜຶ່ງມາຄົນລາວນີ້ ຖາມວ່າດຸໝັ່ນບໍ່ ກະບໍ່ຕ່າງຫຍັງກັບຄົນອື່ນແຫຼະ, ກະເຮັດວຽກກໍຄືກັນ, ແຕ່ວ່າຄົນລາວນີ້ບໍ່ມັກຖຽງຫົວໜ້າ, ບໍ່ມັກສ້າງບັນຫາ ແລະ ກະເປັນຄົນນອບນ້ອມ, ເປັນຄົນຂີ້ອາຍຊະສ່ວນໃຫຍ່ ຈຶ່ງໄດ້ຮັບຄວາມເອັນດູຈາກຫົວໜ້າທີ່ເປັນຄົນໄທ. ສ່ວນຫຼາຍຈະເປັນລັກສະນະແບບນີ້ເນາະ. ສະຫຼຸບຄືນໜ້ອຍໜຶ່ງ ກໍຄືຄົນລາວຍາດອາຊີບຄົນໄທ, ອັນນີ້ຄືຜິດ 100% ຢູ່ແລ້ວ ແລະ ກໍສົມຄວນທີ່ຈະຖືກດຳເນີນຄະດີຕາມກົດໝາຍ, ເຖິງແມ່ນວ່າຈະຕັ້ງໃຈ ຫຼື ບໍ່ຕັ້ງໃຈກໍຕາມ. ບາງຄົນບໍ່ຮູ້ດອກວ່າເປັນອາຊີບສະຫງວນຄົນໄທ ບໍ່ສາມາດເຮັດໄດ້, ແຕ່ທັງນີ້ທັງນັ້ນ ຄວາມຜິດກໍຄືຜິດ ແລະ ກະມີສິດຮັບໂທດຕາມກົດໝາຍ. ໃນສ່ວນເຈົ້າຂອງຄລິບທີ່ວ່າເປັນຄົນໄທເນາະ, ຖາມວ່າເຮັດຖືກບໍ່? ກໍເຮັດຖືກ. ສ່ວນໜຶ່ງກໍຄືລາວປົກປ້ອງສິດຄົນໄທ, ເພາະວ່າອາຊີບສະຫງວນຄົນໄທກໍຄືເອົາໄວ້ໃຫ້ຄົນໄທເທົ່ານັ້ນ. ອັນນີ້ຄືສິ່ງທີ່ລາວເຮັດຖືກ. ແຕ່ສິ່ງທີ່ມັນບໍ່ສົມຄວນກໍຄືຖືກວິພາກວິຈານຫຼາຍ ກໍຄືເຮັດເກີນໜ້າທີ່, ເພາະວ່າລາວເອງກໍບໍ່ແມ່ນເຈົ້າໜ້າທີ່ ແຕ່ກະເປັນພົນລະເມືອງດີ, ແຕ່ວ່າໄປເຮັດວຽກຄືເຈົ້າໜ້າທີ່, ຄ້າຍໆວ່າໄປຊີ້ຂາດ, ໄປຕັດສິນ ແລະ ກະຢາກມີພຶດຕິກຳຄຸກຄາມທີ່ຈະຕາມເຂົ້າໄປຮອດຈຸດພັກເຊົາ ຫຼືວ່າຫຍັງຕ່າງໆ ແລະ ກະແບບໃຫ້ອອກຈາກພື້ນທີ່ຫຍັງໄປແບບນີ້, ອັນນີ້ມັນບໍ່ຖືກຕ້ອງປານໃດເນາະ. ສຸດທ້າຍກໍຂອບໃຈຄົນໄທຫຼາຍທ່ານທີ່ວ່າອອກມາສະແດງຄວາມຄິດຄວາມເຫັນໃນຄລິບດັ່ງກ່າວ, ກໍຄືການປົກປ້ອງຄົນລາວ. ແຕ່ທີ່ຈິງການປົກປ້ອງອະບໍ່ຖືກຕ້ອງເນາະ, ເພາະວ່າມັນເປັນສິ່ງທີ່ຜິດເນາະ, ຄົນລາວຜິດກໍຕ້ອງວ່າກັນໄປຕາມຜິດ. ແຕ່ວ່າສິ່ງທີ່ຄົນໄທຫຼາຍທ່ານອອກມາເວົ້າກໍຄື ສາວຄົນນັ້ນອາດຈະເຮັດເກີນໄປຊື່ໆ. ສ່ວນໃຫຍ່ກໍແມ່ນພີ່ນ້ອງຊາວອີສານເຮົານີ້ແຫຼະ ອອກມາປົກປ້ອງຄົນລາວ, ເພາະວ່າເຂົ້າໃຈຄວາມຮູ້ສຶກຫົວອົກດຽວກັນ, ເພາະວ່າຄົນອີສານຈຳນວນບໍ່ໜ້ອຍກໍເຂົ້າໄປເປັນແຮງງານຢູ່ໃນຕົວເມືອງໃຫຍ່ຄືກັນ, ຄ້າຍໆກັບຄົນລາວ ແລ້ວກໍເຮັດວຽກຄືກັນ. ບາງທີຄົນອີສານກັບຄົນລາວນີ້ ເວລາຢູ່ນຳກັນນີ້ ກິນອາຫານອີ່ຫຍັງຕ່າງໆຄືກັນແບບນີ້, ປານຄົນມາຈາກບ້ານເມືອງດຽວກັນເນາະ. ຂໍແຈ້ງຂ່າວດີໜ້ອຍໜຶ່ງເນາະ, ສຳລັບທ່ານໃດທີ່ວ່າກຳລັງມີແຜນຈະເດີນທາງເຂົ້າມາທ່ອງທ່ຽວໃນ ສປປ ລາວ ແຕ່ວ່າຍັງບໍ່ຮູ້ຂໍ້ມູນການທ່ອງທ່ຽວເລີຍເນາະ, ເຊິ່ງວ່າການສຶກສາຂໍ້ມູນການທ່ອງທ່ຽວເປັນສິ່ງທີ່ຈຳເປັນ, ເພາະວ່າຈະຫຼີກລ່ຽງຈາກມິດສາຊີບຕ່າງໆໄດ້ດີ, ເພາະທ່ານຈະໄດ້ຮູ້ຂໍ້ມູນເລື່ອງຂອງການທ່ອງທ່ຽວລ່ວງໜ້າກ່ອນເນາະ. ຖ້າທ່ານຢາກຮູ້ແທ້ໆ ຢ່າລືມສະໝັກເຂົ້າໃຊ້ເວັບໄຊ migura.com ເຊິ່ງທ່ານຈະໄດ້ຂໍ້ມູນທຸກຢ່າງທີ່ທ່ານຕ້ອງການ, ບໍ່ວ່າຈະເປັນຂໍ້ມູນສະຖານທີ່ທ່ອງທ່ຽວໃນ ສປປ ລາວ, ຂໍ້ມູນຮ້ານອາຫານຕ່າງໆ ແລະ ກໍຂໍ້ມູນສຳລັບສະຖານທີ່ພັກ, ບ້ານພັກ, ໂຮງແຮມຕ່າງໆ, ຂໍ້ມູນເຊົ່າລົດ ຫຼືວ່າລົດນຳທ່ຽວ ແລະ ກໍຂໍ້ມູນເລື່ອງຂອງພະນັກງານນຳທ່ຽວ ຫຼືວ່າບໍລິສັດນຳທ່ຽວ, ສາມາດເຂົ້າໄປເບິ່ງໄດ້ເນາະ. ເຊິ່ງທ່ານສາມາດສະໝັກໄດ້ງ່າຍໆດ້ວຍອີເມວ ຫຼືວ່າບັນຊີໂຊຊຽວຂອງທ່ານກໍໄດ້, ເຊິ່ງບໍລິການຟຣີ 100% ທີ່ migura.com. ທ່ານທີ່ວ່າຍັງສະໝັກບໍ່ເປັນ ສາມາດກົດເຂົ້າໄປເບິ່ງລິງທີ່ວ່າຢູ່ພາຍໃຕ້ຄອມເມັນຂອງເຮົາ ຫຼືວ່າກົດເບິ່ງຄລິບໄດ້ເລີຍ. ອັນນີ້ຄືສິ່ງທີ່ເຮົາເກັບມາເລົ່າສູ່ຟັງ, ຫວັງວ່າທ່ານຈະໄດ້ຮັບສາລະດີໆ. ສຳລັບທ່ານທີ່ວ່າເບິ່ງລາຍການເຮົາຢູ່, ຄິດເຫັນຈັ່ງໃດກັບສິ່ງທີ່ວ່ານຳສະເໜີໄປ, ກໍຢ່າລືມຝາກໄວ້ພາຍໃຕ້ຄອມເມັນຂອງເຮົາ ແລະ ຂ້າພະເຈົ້າຈະເຂົ້າໄປອ່ານດ້ວຍຕົນເອງ. ຊ່ອງທາງທີ່ຄຸນສາມາດຮັບຊົມຂ່າວສານຈາກ Time to Share Studio, Fanpage Time to Share Laos, YouTube Time to Share, TikTok Time to Share Laos, Facebook ສິງດາລາ ສາຍລິນ. ຢູ່ເມືອງລາວໃຊ້ແຕ່ເງິນກີບລາວ ແລະ ສົ່ງເສີມຜະລິດຕະພັນພາຍໃນ ເພື່ອຫຼຸດຜ່ອນການນຳເຂົ້າສິນຄ້າ ແລະ ແກ້ບັນຫາເງິນຕາ. Subscribe for more video.